जय सीताराम। नमस्कार दर्शक बंधु, मु पद्मनाभ आपण मानू आस्ट्रोटीवी ओडिया राशिफल कार्यक्रम को स्वागत करुचे। दर्शक बंधु आसंत आज आम कथा हेबा चलित वर्ष 2024 अगस्ट मासटी धनुराशि व्यक्ति विशेषों किपरि कटिबो। ए मासर प्रत्येक दिन आपण जीवन में किपरि कटिबो जानिबा पई आपण भिडियोटी शेष पर्यंत देखंतु एवं भिडियो शेष में दि जाउथिबा प्रतिक्रिया आपण करंतु, निश्चित आपण को सफलता प्राप्त हेबो। दर्शक बंधु धनुराशि व्यक्ति माने साधारणतः ईश्वर विश्वासी, आपण परिश्रम उपरे विश्वास मध्य करिथांती, आपण समस्त को सहजरे विश्वास करि नै थांती एवं आपण सबुले निजर परिश्रम उपरे विश्वास रखती सफलता प्राप्त करिथांती। यह होची आपण जीवनर किछि विशेषत्व। तबे दर्शक बंधु आसंतु आरंभ करिबा आपणकर अगस्ट मासर राशिफल। प्रथम देखिबा ए मासरे केउ दिन गुड़िकरे आपण को शुभ फल प्रदान करिवो, केउ दिन गुड़िक आपण पई शुभ दिन अछि, केउ दिन गुड़िकरे आपणकर कर्म, आपणकर व्यवसाय, पारिवारिक जीवन, लव लाइफ, आपणकर मैरिज लाइफ प्रभृति क्षेत्र में आपण पई खुशी मिली जिवो, केउ दिन गुड़िकरे आपन सफलता मिलिबो। एवं द्वितीय पर्याय रे देखिबा केउ दिन गुड़िकरे आपन को सावधान रहिबाकू पड़िबो। एवं दर्शक बंधु शेष पर्याय रे देखिबा केउ प्रतिकार करिबा द्वारा मासटी आपण पई बहुत किछि शुभ फल प्रदान करिबो, समस्या गुड़िकर समाधान होइछिबो। तबे दर्शक बंधु प्रथम देखिदबा आपनकर एई शुभ दिन गुड़िक जे दिन आपन को सबु क्षेत्र में सफलता मिलिबो। दर्शक बंधु अगस्ट मास 1 तारिख एवं 2 तारिख आपण पई बहुत भल दिन अछि। एई दिनटी आपणकर व्यवसाय रे बहुत लाभ आपण करिवे, व्यवसाय रे आपणकर लाभ मिलिबो, आर्थिक लाभ आपण पई अछि। कर्म क्षेत्र में मध्य दिनटी आपण पई अनुकूल अछि। पारिवारिक जीवन बहुत भल रहिबो, लव लाइफ आपणकर भल रहिबो एवं सामाजिक जीवन मध्य आपणकर भल रहिबो, बंधु मानक सहाय्य आपणको मिलिबो। ए दिनटरे आपण कोनोसी द्रव्य प्राप्तिर योग आपणक पई अछि, धन प्राप्तिर योग मध्य आपणक पई अछि। दर्शक बंधु 2 तारिख घातवार होइथिबा हेतु आपण दूरयात्रा करिवे नाही। एवं अगस्ट मास 7 तारिख दर्शक बंधु ए दिनटी आपण पई प्राय समान रहिबो, मानसिक शांति आपन को मिलिबो। किंतु ए दिनटी आपण पूजा पाठ करंतु, ईश्वर का नाम जप करंतु, आपण पई ईश्वर का आशीर्वाद आपन को प्राप्त हेबो। दिनटी आपण पई खुशी रे कटिछिबो। अगस्ट मास 8 तारिख 9 तारिख एवं 10 तारिख दर्शक बंधु ए 3 दिन आपण पई बहुत भल दिन अछि। आपण कोनोसी कर्म क्षेत्र में कोनोसी विशेष व्यक्तिंकर सहाय्य आपण को प्राप्त हेबो। कर्म क्षेत्र में दिन गुड़िक आपण पई बहुत भल अछि। आपण जे कोनोसी कार्य करूछंती, कार्य गुड़िक आपण निश्चित भाव में सफलतार सहित संपादन करिवे। कर्म क्षेत्र में अन्य मानक सहाय्य सहयोग आपन को मिलिबो। सोशल लाइफ आपण पई बहुत भल रहिबो। आपणकर सामाजिक जीवन सहित अन्य दिग गुड़िक बहुत भल अछि। आर्थिक स्थिति ए दिन आपण पई बहुत भल रहिबो। अर्थ प्राप्तिर योग मध्य अछि। द्रव्य कोनोसी द्रव्य आपन को मिली पारे। दिनटी आपण पई पारिवारिक जीवन बहुत भल रहिबो। आपणकर सामाजिक जीवन प्रत्येक क्षेत्र में ए दिन गुड़िक आपण पई बहुत भल अछि। दर्शक बंधु 9 तारिख आपणकर घातवार हेतिबा हेतु ए दिनटी आपण यात्रा करिवे नाही। दर्शक बंधु 11 एवं 12 तारिख आपण पई अत्यंत शुभ दिन अछि। बंधु लाभर योग आपण को पई अछि। कोनोसी बंधु को सहित आपणकर साक्षात हबो। व्यवसाय वाणिज्य क्षेत्र में आपण लाभ अधिक मिलिबो आपण को। कर्म क्षेत्र में आपण पई दिनटी अति उत्तम अछि। बंधुकर सहाय्य आपण को प्राप्त हेबो। पारिवारिक जीवन बहुत भल रहिबो। लव लाइफ आपण पई बहुत भल रहिबो। लव लाइफ आपणकर संपर्क बहुत मजबूत रहिबो से दिन। एवं दर्शक बंधु आपणकर सोशल लाइफ सबु किछि दृष्टि रो ए दिनटी आपण पई भल अछि। खुशी रे दिन गुड़िक आपणकर कटिछिबो। दर्शक बंधु अगस्ट मास 15 तारिख ए दिनटी मध्य आपण पई अनुकूल रहिबो। 15 तारिख आपण पई नुवा एनर्जी मिलिबो, शक्ति आपण मिलिबो, किछि नुवा किछि अनुभव करिवे, मन रे साहस आसीबो, बहुत खुशी आपण को मिलिबो। दर्शक बंधु 16-17 तारिख मध्य आपण पई बहुत भल अछि। ए दिन गुड़िकरे आपण को आर्थिक सहायता मिल परिबो। अर्थ प्राप्तिर योग अछि। कोनोसी वस्तु कोनोसी द्रव्य भी आपण को मिलिबार योग ए दिन अछि। ए दिन गुड़िक आपण बहुत खुशी अनुभव करिवे। बंधु मानक सहित समय कटेबे, बहुत किछि आपण को खुशी मिलिजिवो। दर्शक बंधु
ଅଗଷ୍ଟ ମାସ 16 ତାରିଖ ଯେହେତୁ ଆପଣଙ୍କର ଶୁକ୍ରବାର, ଏ ଦିନ ମଧ୍ୟ ଆପଣଙ୍କୁ କିଛି ସାବଧାନ ରହିବେ, ଦୂରଯାତ୍ରା ଆପଣ କରିବେ ନାହିଁ। ଅଗଷ୍ଟ ମାସ 20 ଏବଂ 21 ତାରିଖ ଆପଣ ପାଇଁ ବହୁତ ଭଲ ଅଛି। କର୍ମକ୍ଷେତ୍ରରେ ଆପଣ ପାଇଁ ଦିନଟି ବହୁତ ଭଲ ରହିବ। ବ୍ୟବସାୟ କ୍ଷେତ୍ରରେ ଦିନଟି ବହୁତ ଭଲ ରହିବ। ପରିବାର କ୍ଷେତ୍ରରେ ଦିନଟି ବହୁତ ଭଲ ରହିବ। ବନ୍ଧୁମାନଙ୍କର ସାହାଯ୍ୟ ଆପଣ ପାଇବେ। ଭାଇ ଭଉଣୀମାନଙ୍କର ସାହାଯ୍ୟ ସହଯୋଗ ମିଳିବ। ପ୍ରଶଂସା ଆପଣଙ୍କୁ ମିଳିବ, ମାନ ସମ୍ମାନ ପ୍ରାପ୍ତିର ଯୋଗ ଆପଣଙ୍କ ପାଇଁ ରହିଛି। ଆର୍ଥିକ ଲାଭ ବି ଆପଣଙ୍କ ପାଇଁ ଅଛି। ଦିନଗୁଡ଼ିକ ଆପଣ ପାଇଁ ନିଶ୍ଚିତ ଭାବରେ ଭଲରେ କଟିଯିବ। ଦର୍ଶକ ବନ୍ଧୁ, ଅଗଷ୍ଟ ମାସ 26 ଏବଂ 27 ସମସ୍ତ କାର୍ଯ୍ୟରେ ଆପଣ ସଫଳ ହେବେ। ଯେକୌଣସି କାର୍ଯ୍ୟ ଆପଣ କରନ୍ତୁ, ନିଶ୍ଚିତ ଭାବରେ ଆପଣ ଏହି କାର୍ଯ୍ୟରେ ସଫଳତା ହେବେ। ଫାଇନାନ୍ସିଆଲ କ୍ଷେତ୍ରରେ ଦିନଗୁଡ଼ିକ ଆପଣ ପାଇଁ ବହୁତ ଭଲ ଅଛି। ବ୍ୟବସାୟ ବାଣିଜ୍ୟ କ୍ଷେତ୍ରରୁ ଆପଣ ଲାଭ ପ୍ରାପ୍ତ କରିବେ। ଆପଣଙ୍କର କର୍ମକ୍ଷେତ୍ରରେ ବନ୍ଧୁମାନଙ୍କର ସାହାଯ୍ୟ ସହଯୋଗ ଆପଣ ପାଇବେ। ସହକର୍ମୀମାନଙ୍କର ସାହାଯ୍ୟ ସହଯୋଗ ଆପଣଙ୍କୁ ପ୍ରାପ୍ତ ହେବ। ଦିନଗୁଡ଼ିକ ଆପଣ ପାଇଁ ଖୁସିରେ କଟିଯିବ। ପାରିବାରିକ ଜୀବନ ଆପଣଙ୍କର ବହୁତ ଭଲ ରହିବ। ଦର୍ଶକ ବନ୍ଧୁ, ଅଗଷ୍ଟ ମାସର 28, 29, 30 ଏହି ଦିନଗୁଡ଼ିକ ଆପଣ ପାଇଁ ବହୁତ ଭଲ ଅଛି। ଏହି ଦିନଗୁଡ଼ିକରେ ଆପଣଙ୍କର ଆର୍ଥିକ ପରିସ୍ଥିତି ସୁଧୁରିବ। ଅର୍ଥ ଲାଭର ଯୋଗ ଆପଣଙ୍କ ପାଇଁ ଅଛି। ଦିନଗୁଡ଼ିକ ବାଣିଜ୍ୟ ବ୍ୟବସାୟ କ୍ଷେତ୍ରରେ ମଧ୍ୟ ଆପଣଙ୍କ ପାଇଁ ବହୁତ ଭଲ ଅଛି। ସୋସିଆଲ ଲାଇଫ୍ ବହୁତ ଭଲ ଅଛି। ବନ୍ଧୁମାନଙ୍କର ସାହାଯ୍ୟ ସହଯୋଗ ଆପଣଙ୍କୁ ମିଳିବ। ପରିବାରରେ ହସ ଖୁସି ବହୁତ ଭଲ ରହିବ। ଆପଣଙ୍କର ଦାମ୍ପତ୍ୟ ଜୀବନରେ ମଧୁରତା ରହିବ। ଲଭ୍ ଲାଇଫ୍ ମଧ୍ୟ ଆପଣ ପାଇଁ ବହୁତ ଭଲ ରହିବ। ସମସ୍ତ ଦିଗରୁ ଏହି ଦିନ ଆପଣ ପାଇଁ ବହୁତ ଭଲ ଅଛି। ସୌଭାଗ୍ୟର ଦିନ ଆପଣଙ୍କ ପାଇଁ ଅଛି। ଦର୍ଶକ ବନ୍ଧୁ, ଅଗଷ୍ଟ ମାସ 30 ତାରିଖ ଆପଣ ଯେହେତୁ ଆପଣଙ୍କର ଘାତବାର ରହିଛି, ସେଥିପାଇଁ ଆପଣ ଦୂରଯାତ୍ରା କରିବେ ନାହିଁ। କିଛିଟା ସାବଧାନ ଆପଣ ରହିବେ। ଦର୍ଶକ ବନ୍ଧୁ, ଏହା ହେଉଛି ଆପଣଙ୍କ ପାଇଁ 2024 ଅଗଷ୍ଟ ମାସର ସବୁଠାରୁ ଶୁଭ ଦିନ ଗୁଡ଼ିକ। ଏହି ଦିନ ଗୁଡ଼ିକରେ ଦର୍ଶକ ବନ୍ଧୁ, ଘାତବାରକୁ ଛାଡ଼ିଦେଲେ ଏହି ଅନ୍ୟାନ୍ୟ ଯେଉଁ ଦିନ ଗୁଡ଼ିକ କହିଲି, ଏହି ଦିନ ଗୁଡ଼ିକରେ ଆପଣ କୌଣସି ଇମ୍ପୋର୍ଟାଣ୍ଟ କାମ, ନିଜର ଗୁରୁତ୍ୱପୂର୍ଣ୍ଣ କାର୍ଯ୍ୟ କରିବାକୁ ଚାହୁଁଛନ୍ତି, ନିଶ୍ଚିତ କରନ୍ତୁ। ଦେଖିବେ ଏ କାର୍ଯ୍ୟ ଗୁଡ଼ିକରେ ଆପଣ ସଫଳତା ନିଶ୍ଚିତ ଭାବରେ ପାଇବେ। ତେବେ ଦର୍ଶକ ବନ୍ଧୁ, ଏବେ ଆସନ୍ତୁ ଆଲୋଚନା କରିବା ଅଗଷ୍ଟ ମାସର କେଉଁ ତାରିଖ ଗୁଡ଼ିକରେ ଆପଣଙ୍କୁ ସାବଧାନ ରହିବାକୁ ପଡ଼ିବ। ଦର୍ଶକ ବନ୍ଧୁ, ଅଗଷ୍ଟ ମାସ 3, 4, 5 ଏହି ଦିନ ଗୁଡ଼ିକରେ ଆପଣଙ୍କୁ ମାନସିକ ଅଶାନ୍ତି ଭୋଗ ହୋଇପାରେ। ଆପଣଙ୍କର ଅର୍ଥ ବ୍ୟୟ ହୋଇପାରେ ଏବଂ ଶାରୀରିକ ଅସୁସ୍ଥତା ଆପଣ ଅନୁଭବ କରିପାରନ୍ତି। ଯାନବାହନ ଚଳାଇବା ସମୟରେ ଆପଣ ବିଶେଷ ଭାବରେ ଧ୍ୟାନ ଦେବା ଆବଶ୍ୟକତା ଅଛି। ଦର୍ଶକ ବନ୍ଧୁ, ଅଗଷ୍ଟ ମାସ 6 ତାରିଖ ଏହି ଦିନ ଆପଣ ଟିକେ ସାବଧାନ ରହିବେ। ଆପଣଙ୍କର ମାନସିକ ଅଶାନ୍ତି ଦେଖାଦେଇପାରେ। କିଛି ଛୋଟମୋଟ କିଛି ବିବାଦ ଦେଖାଇବାର ମଧ୍ୟ ସମ୍ଭାବନା ଆପଣଙ୍କର ରହିଛି। ଅଗଷ୍ଟ ମାସ 13, 14, 15 ତାରିଖ ଦର୍ଶକ ବନ୍ଧୁ, ଆପଣଙ୍କର ଯାତ୍ରା ଦୂରଯାତ୍ରା କରିବାର ସମ୍ଭାବନା ଅଛି। ଆପଣଙ୍କର ଅର୍ଥ ବ୍ୟୟର ଯୋଗ ମଧ୍ୟ ଅଛି। ମାନସିକ ଦୁଶ୍ଚିନ୍ତା ଆପଣଙ୍କୁ ଅନୁଭବ ଆପଣ କରିପାରନ୍ତି। ଅଗଷ୍ଟ ମାସ 18 ଏବଂ 19 ଦର୍ଶକ ବନ୍ଧୁ, ଏହି ଦୁଇ ଦିନ ଆପଣଙ୍କର ଅର୍ଥ ବ୍ୟୟର ଯୋଗ ଅଛି। କିଛି ଧନ ଆପଣ ବ୍ୟୟ କରିବେ। କୌଣସି ଦ୍ରବ୍ୟ ପ୍ରାପ୍ତି ପାଇଁ ଆପଣ କ୍ରୟ କରିବେ ଏବଂ ପରିବାର କୁଟୁମ୍ବକୁ ନେଇକି କିଛି ଅଶାନ୍ତି ଆପଣ ଦେଖାଦେଇପାରେ। କିଛି ବିବାଦର ସୂତ୍ରପାତ ହୋଇପାରେ। ଦର୍ଶକ ବନ୍ଧୁ, ଏହି ଦୁଇ ଦିନ ଆପଣ ନିଜର ବାଣୀ ଉପରେ ସଂଯମତା ରକ୍ଷା କରିବା ଆବଶ୍ୟକ ଅଛି। କାହା ସହିତ ଯୁକ୍ତି ତର୍କ ଏବଂ ବିବାଦରୁ ଆପଣ ଦୂରେଇ ରହିବା ନିହାତି ଆବଶ୍ୟକ ଆପଣଙ୍କ ପାଇଁ ରହିଛି। 22 ଏବଂ 23 ଏହି ତାରିଖରେ ଦର୍ଶକ ବନ୍ଧୁ, ପରିବାରରେ କିଛି ଅଶାନ୍ତି ଦେଖାଦେଇପାରେ। ମାଆଙ୍କର ସ୍ୱାସ୍ଥ୍ୟଜନିତ ସମସ୍ୟା ଦେଖାଦେଇପାରେ। ମାଆଙ୍କ ସହିତ ଆପଣଙ୍କର କିଛି ବିବାଦ ଦେଖାଦେଇପାରେ। କିଛି ପ୍ରପର୍ଟିକୁ ନେଇକି କିଛି ଆପଣଙ୍କର ଇସ୍ୟୁ ହୋଇପାରେ। କିଛି ଧନ ବ୍ୟୟ ହେବାର ମଧ୍ୟ ଯୋଗ ଅଛି। ମାନସିକ ଅସ୍ଥିରତା ଆପଣଙ୍କର ଦେଖାଦେବ। ସେଥିପାଇଁ ଆପଣ ସାବଧାନ ରହିବେ। ଦର୍ଶକ ବନ୍ଧୁ, ଅଗଷ୍ଟ 23 ଆପଣଙ୍କର ଘାତବାର ଏବଂ ଘାତଚନ୍ଦ୍ର ଥିବା ହେତୁ ଏହି ଦିନଟିକି ଆପଣଙ୍କୁ ସାବଧାନ ରହିବାକୁ ଆବଶ୍ୟକତା ଅଛି। ଦର୍ଶକ ବନ୍ଧୁ, ଅଗଷ୍ଟ ମାସ 24 ଏବଂ 25 ତାରିଖ ଏ ଦିନ ଆପଣ ଟିକେ ଚିନ୍ତିତ ରହିପାରନ୍ତି। କୌଣସି ସମ୍ପର୍କୀୟଙ୍କ ସହିତ କିଛି ବିବାଦ ଦେଖାଦେଇପାରେ। ଆପଣଙ୍କର ସନ୍ତାନମାନଙ୍କ ପାଇଁ ମଧ୍ୟ ଆପଣ ଚିନ୍ତିତ ରହିପାରନ୍ତି। ପିତାଙ୍କ ପାଇଁ ନେଇକି ମଧ୍ୟ ଆପଣ ଚିନ୍ତିତ ରହିପାରନ୍ତି। ସାବଧାନ ରହିବେ। ଅଯଥା ବିବାଦ ଠାରୁ ଆପଣଙ୍କୁ ଦୂରେଇ ରହିବା ନିହାତି ଆବଶ୍ୟକ ଅଛି। ଅଗଷ୍ଟ ମାସ 31 ତାରିଖ ଦର୍ଶକ ବନ୍ଧୁ, ଏହି ଦିନ ସ୍ୱାସ୍ଥ୍ୟଜନିତ ସମସ୍ୟା ଆପଣଙ୍କର ଦେଖାଦେଇପାରେ ଏବଂ ଦର୍ଶକ ବନ୍ଧୁ, ଆପଣଙ୍କର ଅର୍ଥ ବ୍ୟୟ, ମାନସିକ ଅଶାନ୍ତି ଏସବୁ ଦେଖାଦେଇପାରେ। ଦର୍ଶକ ବନ୍ଧୁ, ଏହା ହେଉଛି ଆପଣ ପାଇଁ 2024 ଅଗଷ୍ଟ ମାସର ଆପଣଙ୍କର ପ୍ରତ୍ୟେକ ଦିନର ସମ୍ପୂର୍ଣ୍ଣ ରାଶିଫଳ। ଆପଣ ଏହି ପ୍ରତିକାର ଗୁଡ଼ିକ କରନ୍ତୁ। ଏହି ପ୍ରତିକାର ଗୁଡ଼ିକ କରିବା ଦ୍ୱାରା ମାସଟି ଆପଣ ପାଇଁ ଅନୁକୂଳ ରହିବ। ସମସ୍ତ କ୍ଷେତ୍ରରେ ଆପଣ ସଫଳତା ପ୍ରାପ୍ତି କରିବେ ଏବଂ ଯେଉଁ ସମସ୍ୟା ଗୁଡ଼ିକ ରହିଛି ତାର ସମାଧାନ ନିଶ୍ଚିତ ଭାବରେ ଆପଣଙ୍କ ପାଇଁ ହୋଇଯିବ।
दर्शक बंधु आपण प्रत्येक दिन भगवान विष्णुकर मंत्र जप करेंगे सकाळु आदित्य हृदय आपण पाठ करेंगे यह सहित पक्षी मानक दाना खाइबा आपण दिंतु ये तीनोटी प्रतिकार आपण करंतु देखिए मासटी आपण खुशी कटिव। दर्शक बंधु मु आशा करुच्ची आपण ये प्रतिकार निश्चित करेंगे जहाँफल मासटी आपण निश्चित भाव में खुशी कटिज समस्त कार्य आप सफल हे। दर्शक बंधु आज तो समय हो गला आज कार्यक्रम ये रखा पुणी कथा परवर्ती समय जय जगन्नाथ।